ܐܕܝܘܡ ܡܙܝܘܚܐ ܝܘܚ ܕܘܟܪܢܐ ܕ12 ܬܠܡܝ̈ܕܐ، ܝܢ ܫܠܝܚ̈ܐ، ܘܒܙܐ ܕܘܟܪܢܐ ܕ ܡܪܝ ܬܐܘܡܐ. ܬܠܡܝ̈ܕܐ ܥܕܢܐ ܕܩܒܝܠܐ ܠܗܘܢ ܗܡܙܡܢ ܕܡܪܢ ܝܫܘܥ ܡܫܝܚܐ، ܩܒܝܠ ܠܗܘܢ ܚܝܠܐ ܕܪܘܚܐ ܕܩܘܕܫܐ، ܐܙܠ ܠܗܘܢ ܡܟܪܘܙܐ ܘܡܫܚܘܕܐ ܒܐܘܢܓܠܝܘܢ ܩܕܝܫܐ. ܡܫܚܘܕܐ ܩܕ ܡܠܦܝ ܩܐ ܐܢܫ̈ܐ ܡܢܝ ܝܠܗ ܐܠܗܐ ܕܘܙ، ܡܢܝ ܝܠܗ ܐܠܗܐ، ܝܢ ܕܐܟܝ ܝܠܗ ܐܠܗܐ ܕܡܘܟܪܙ ܠܗ ܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܘܡܘܕܝ ܝܢܐ ܛܒ̈ܬܐ ܕܝܗܒ ܠܗܘܢ ܐܗܐ ܐܠܗܐ. ܣܒܒ ܡܢ ܕܗܝ ܥܕܢܐ ܕܫܬܐܣܬܐ، ܝܢ ܒܪܝܬܐ ܕܥܠܡܐ ܘܕܒܢܝ̈ܢܫܐ، ܡܢ ܕܗܝ ܥܕܢܐ ܕܒܪܢܫܐ ܬܘܚܡܢܗ، ܐܝܬ ܗܘܐ ܠܗ ܚܕܟܡܐ ܒܘܩܪ̈ܐ ܟܐ ܒܩܪ ܗܘܐ ܠܗ ܩܐ ܓܢܗ، ܐܡܪ ܗܘܐ، ܪܒܐ ܟܐ ܣܚܣܝ ܗܘܘ، ܚܨܬܐ فلاسفة، ܦܝܠܣܘܦ̈ܐ ܝܠܝܦ̈ܐ، ܝܬܒܝ ܗܘܘ ܚܙܝ ܗܘܘ ܩܕ أصل، ܫܪܫܐ ܕܐܗܐ ܒܪܝܬܐ ܟܠܗ ܡܢܝ ܝܠܗ. ܡܢܝ ܝܠܗ ܒܪܝܐ ܩܐ ܕܐܗܐ ܥܠܡܐ؟ ܡܢܝ ܝܠܗ ܒܪܝܐ ܩܐ ܕܐܗܐ ܐܢܫܐ؟ ܘܟܠܗ ܡܛܝܐ ܝܢܐ ܠܚܕ ܬܚܡܢܬܐ ܩܕ ܐܝܬܢ ܚܕ ܚܝܠܐ ܓܘܪܐ ܝܠܗ ܒܪܝܐ ܩܐ ܒܪܝܬܐ ܟܠܗ ܘܩܐ ܒܪܢܫܐ. ܟܕ ܒܪܢܫܐ ܒܩܘܪܐ ܝܠܗ ܕܐܘܐ ܒܘܩܪܐ، ܡܢܝ ܝܠܗ ܒܪܝܐ ܠܒܪܝܬܐ، ܣܛܢܐ، ܗܝ ܥܕܢܐ ܕܝܠܗ ܒܪܢܫܐ ܩܕ ܒܥܐ ܒܗܘܢܐ ܡܛܐ ܠܐܠܗܐ، ܠܐܟܐ ܝܗܘܐ ܛܐܠܬܐ ܕܣܛܢܐ، ܠܐܟܐ ܝܗܘܐ، ܣܒܒ ܝܕܥ ܣܛܢܐ ܒܗܘܢܐ ܕܒܪܢܫܐ ܗܝܟ ܚܕ ܡܢܢ ܠܐ ܡܛܐ ܠܐܠܗܐ، ܣܒܒ ܗܘܢܐ ܕܝܢ ܝܠܗ ܬܘܚܒܐ، ܝܠܗ محدود. ܠܐ ܡܨܐ ܦܪܡܝ ܠܗ ܗܘ ܕܠܐ ܝܠܗ ܬܘܚܒܐ، ܗܘ ܕܝܠܗ مطلق، ܐܠܗܐ ܓܘܪܐ. ܦܐ ܕܐܢܝ ܒܘܩܪ̈ܐ ܟܐ ܐܬܝ ܗܘܘ ܪܒܐ ܫܟܘܬܐ، ܣܒܒ ܒܗܘܢܐ ܕܒܪܢܫܐ ܟܐ ܫܩܠܚ ܗܘܐ ܠܗ. ܩܐ ܗܕܟ ܒܬ ܚܙܚ ܓܘ ܬܚܡܢܝ̈ܬܐ ܡܢ ܓܘ ܕܐܢܝ ܬܘܕܝ̈ܬܐ ܥܬܝܩ̈ܐ، ܘܓܘ ܕܐܢܝ ܬܘܕܝ̈ܬܐ ܕܝܗܘܘ ܡܢ ܩܕܡ ܡܫܝܚܝܘܬܐ ܟܠܗ، ܒܬ ܚܙܚ ܠܗ ܫܟܠܐ ܕܐܠܗܐ، ܫܟܠܐ ܕܐܠܗܐ ܟܣܠܝܗܝ ܪܒܐ ܡܙܕܝܢܐ. ܫܟܠܐ ܕܐܠܗܐ ܟܣܠܝܗܝ ܪܒܐ ܩܫܝܐ، ܪܒܐ ܗܪ ܡܚܝܐ ܗܘܐ. ܥܕܢܐ ܕܬܟܪܝ ܗܘܘ ܠܗ ܐܠܗܐ ܒܙܕܘܥܬܐ ܟܐ ܗܘܝ ܗܘܘ، ܫܟܠܐ ܕܐܠܗܐ ܩܡ ܫܚܠܦܝ ܠܗ. ܐܝܢܐ ܥܕܢܐ ܕܐܬܐ ܠܗ ܡܪܢ ܝܫܘܥ ܡܫܝܚܐ، ܘܫܠܝܚ̈ܐ ܦܠܝܛ ܠܗܘܢ ܡܟܪܘܙܐ ܕܡܢܕܝ ܕܝܠܦ ܠܗܘܢ ܡܢܗ، ܗܝ ܥܕܢܐ ܡܫܘܪܐ ܠܗܘܢ ܡܚܙܘܝܐ، ܡܫܚܠܘܦܐ ܝܠܗ ܬܚܡܢܬܐ ܕܐܢܫ̈ܐ ܒܘܬ ܐܠܗܐ. ܩܕܡܝܐ ܐܠܗܐ ܡܢ ܩܕܡ ܡܫܝܚܝܘܬܐ ܝܗܘܐ ܐܠܗܐ ܡܙܕܝܢܐ. ܐܠܗܐ ܐܚܟܝ ܡܚܐ. ܐܠܗܐ ܐܚܟܝ ܬܠܡܕ. ܐܝܢܐ ܥܕܢܐ ܕܐܬܐ ܠܗ ܡܪܢ ܡܘܟܪܙ ܠܗ، ܫܘܚܠܦ ܠܗ. ܐܗܐ ܝܠܗ ܩܐ ܗܕܟ ܩܡ ܩܪܝ ܠܗ ܡܫܚܕܬܐ. ܩܡ ܩܪܝ ܠܗ ܐܘܢܓܠܝܘܢ. ܩܡ ܩܪܝ ܠܗ ܚܒܪ̈ܢܐ ܒܣܝܡ̈ܐ ܝܗܒܝ. ܠܐ ܝܠܗ ܗܘ ܫܟܠܐ ܕܐܚܬܘܢ ܕܝܬܘܢ ܫܡܝܥܐ ܩܕܡ ܥܕܢܐ ܒܘܬ ܐܠܗܐ. ܐܗܐ ܐܠܗܐ ܦܪܝܫܐ ܝܠܗ. ܐܢ ܐܬܚ ܥܒܕܚ ܚܕ ܡܦܚܡܢܘܬܐ، ܚܕ مقارنة ܒܝܠ ܫܟܠܐ ܕܐܠܗܐ ܡܢ ܩܕܡ ܕܐܬܐ ܗܘܐ ܡܪܢ ܝܫܘܥ ܡܫܝܚܐ ܘܡܢ ܒܬܪ ܕܐܬܐ ܗܘܐ، ܒܬ ܚܙܚ ܩܕ ܐܚܢܢ ܓܘ ܡܫܝܚܝܘܬܐ ܐܠܗܐ ܝܠܗ ܚܘܒܐ. ܐܠܗܐ ܝܠܗ ܡܚܒܬܐ. ܐܠܗܐ ܝܠܗ ܡܪܚܡܢܘܬܐ، ܐܠܗܐ ܝܠܗ ܒܣܝܡܐ، ܐܠܗܐ ܝܠܗ ܦܪܘܩܐ ܘܡܦܪܩܢܐ ܕܝܢ ܒܢܝ̈ܢܫܐ. ܩܐ ܗܕܟܐ ܫܘܕܪܗ ܒܪܘܢܗ ܡܘܚܒܐ، ܒܪܘܢܗ ܝܟܢܐ ܩܕ ܦܪܩ ܠܢ. ܐܘܐ ܫܟܠܐ ܝܗܒܠܗ ܩܐ ܕܝܢ ܡܪܢ ܝܫܘܥ ܡܫܝܚܐ. ܐܝܢܐ ܡܢ ܩܕܡ ܐܬܐ ܡܪܢ ܝܫܘܥ ܡܫܝܚܐ ܩܕ ܓܘ ܬܚܡܢܝ̈ܬܐ ܕܐܢܫ̈ܐ، ܐܢܫ̈ܐ ܝܢܐ، ܓܘ ܬܘܕܝ̈ܬܐ ܥܬܝܩ̈ܐ، ܐܢܫ̈ܐ ܝܢܐ عبيد ܩܐ ܐܠܗܐ. ܝܢܐ ܪ̈ܓܘܬܐ ܩܐ ܐܠܗܐ. ܐܝܢܐ ܥܕܢܐ ܕܐܬܐ ܠܗ ܡܪܢ ܡܫܝܚܐ ܩܡ ܫܚܠܦ ܠܗ ܐܝܐ ܬܚܡܢܬܐ. ܒܐܡܪܐ ܝܠܗ ܩܐ ܕܝܢ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ10 ܘܓܪܓܐ ܕ25، ܒܐܡܪܐ ܝܠܗ ܡܠܝܢܬܐ ܝܠܗ ܩܐ ܪܓܐ، ܝܥܢܝ ܩܐ عبيد، ܗܘܐ ܐܝܟ ܡܪܐ ܕܝܗ. ܝܥܢܝ ܗܘܐ ܐܝܟ ܡܪܐ ܡܢܝ؟ ܡܪܢ ܝܫܘܥ ܡܫܝܚܐ. ܬܘܕܝ̈ܬܐ ܥܬܝܩ̈ܐ، ܝܥܢܝ ܩܕܡܝܐ ܟܐ ܐܢܫܐ ܝܗܘܐ ܪܓܐ ܩܐ ܐܠܗܐ. عبيد، عبيد ܝܥܢܝ ܡܥܢܝܐ ܠܝܬ ܠܗ قرار. عبيد ܡܥܢܝܐ ܠܝܬ ܠܗ ܚܐܪܘܬܐ ܕܓܢܗ. عبيد ܡܥܢܝܐ ܝܠܗ ܙܒܝܢܐ ܗܘ ܡܢܕܝ ܕܐܡܪ ܡܪܗ ܩܐ ܕܝܗ ܒܬ ܥܒܕ ܘܒܬ ܦܠܚ. ܐܝܢܐ ܟܣܠܢ ܡܘܚܙܐ ܠܗ ܚܕ ܫܟܠܐ ܐܚܪܢܐ ܩܕ ܐܚܢܢ ܝܘܚ ܚܐܪ̈ܐ. ܩܒܠܚ ܐܠܗܐ ܝܢ ܣܪܒܚ ܠܗ. ܡܪܢ ܒܐܡܪܐ ܝܠܗ ܡܠܝܢܬܐ ܝܠܗ ܩܐ ܕܗܘ ܦܝܫܠܗ ܦܪܝܩܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ ܩܕ ܗܘܐ برابر، مساوي ܡܢ ܡܪܗ. ܐܘܦ ܙܐ ܒܬ ܚܙܚ ܫܘܦܢ̈ܐ ܐܚܪ̈ܢܐ ܩܕ ܐܢܫ̈ܐ ܕܩܕܡܐ ܠܝܬ ܗܘܐ ܠܗܘܢ ܐܘܦ ܚܕ ܗܡܙܡܢ، ܐܝܢܐ ܐܕܝܘܡ ܝܘܡܐ ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ ܐܚܢܢ ܓܪܓ ܗܘܚ ܚܕܝ̈ܐ ܘܦܨܝܚ̈ܐ. ܒܐܡܪܐ ܝܠܗ ܕܐܟܝ ܫܡܥ ܠܢ ܐܕܝܘܡ ܓܘ ܐܘܢܓܠܝܘܢ، ܩܡ ܩܪܚ ܠܗ ܐܕܝܘܡ ܕܝܗܘܐ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ 16، ܒܐܡܪܐ ܡܢܝ ܕܥܠܘܟܘܢ ܫܡܥ ܠܗ، ܥܠܝ ܫܡܥܐ ܝܠܗ. ܡܢܝ ܕܥܠܘܟܘܢ ܙܠܡ، ܝܥܢܝ ܗܘ ܛܠܘܡܝܐ، ܙܠܘܡܝܐ ܐܠܗ، ܐܠܝ ܒܙܠܡܐ ܝܠܗ. ܘܡܢܝ ܕܩܡ ܫܕܪܝ، ܝܥܢܝ ܡܘܕܝ ܒܥܝܬ ܐܡܪ؟ ܒܐܡܪܐ ܝܠܗ ܐܚܬܘܢ ܘܐܢܐ ܩܡ ܥܒܕܢܘܟܘܢ ܕܗܘܚ ܡܚܕܕܐ ܚܕ. ܣܒܒ ܐܢܐ ܒܬ ܡܫܪܢ ܚܝܠܐ ܕܪܘܚܐ ܕܩܘܕܫܐ، ܘܗܘ ܡܢܕܝ ܕܗܡܙܡܝܬܘܢ ܠܗ ܠܐ ܝܠܗ ܡܢܘܟܘܢ، ܝܠܗ ܡܢ ܐܠܗܐ. ܐܝܢܐ ܩܕܡܝܐ ܝܘܚ ܗܘܐ ܪܓܐ، ܐܝܢܐ ܐܕܝܘܡ ܝܘܡܐ ܡܫܘܪܐ ܠܢ ܗܡܙܘܡܐ ܒܚܝܠܐ ܕܪܘܚܐ، ܘܡܪܢ ܥܒܕ ܠܢ برابر، مساوين ܥܡܗ. ܐܘܦ ܙܐ ܡܚܙܘܝܐ ܝܠܗ ܩܐ ܕܝܢ ܓܘ ܡܢ ܩܕܡ ܡܫܝܚܝܘܬܐ ܩܕ ܐܠܗܐ ܩܫܝܐ ܡܙܕܝܢܐ ܡܚܝܢܐ ܕܟܠ، ܐܝܢܐ ܡܪܢ ܐܬܝܐ ܝܠܗ ܩܪܝܐ ܝܠܗ ܚܕ ܡܢܕܝ ܐܚܪܢܐ ܩܐ ܕܝܢ ܐܚܢܢ، ܒܐܡܪܐ ܝܠܗ ܒܒܝ ܘܒܒܘܟܘܢ، ܐܠܗܝ ܘܐܠܗܘܟܘܢ. ܒܝܗܒܐ ܝܠܗ ܚܒܪܐ، ܡܕܘܥܐ ܝܠܗ ܩܐ ܕܝܢ ܐܚܪܢܐ، ܠܐ ܗܘܝܐ ܙܕܘܥܬܐ ܕܐܢܝ ܕܠܝܬ ܠܗܘܢ ܣܒܪܐ ܓܘܘܟܘܢ، ܐܠܐ ܕܥܡܘܢ ܐܕܝܐ ܝܠܗ ܒܒܐ. ܠܐ ܝܠܗ ܐܝܟ ܕܗܘ ܫܟܠܐ ܕܝܠܗ ܡܘܡܛܝܐ ܐܠܘܟܘܢ ܩܕ ܝܠܗ ܚܕ ܩܫܝܐ ܘܡܚܝܢܐ ܗܡܫܐ، ܐܠܐ ܝܠܗ ܒܒܐ. ܘܟܠ ܚܕ ܒܒܐ ܕܝܠܗ ܨܦܝܝ ܐܢܫܐ ܘܒܢܘܢ̈ܐ ܩܐ ܒܢܘܢ̈ܐ ܪܒܐ ܗܘܐ ܡܪܚܡܢܐ. ܘܝܗܒܐ ܝܠܗ ܥܕܢܐ ܩܕ ܒܒܐ، ܡܢܝ ܡܢܢ ܐܝܟ ܕܡܪܢ ܒܐܡܪܐ ܝܠܗ، ܡܢܝ ܡܢܘܟܘܢ ܐܚܬܘܢ ܚܛܝ̈ܐ ܛܠܒ ܒܪܘܢܘܟܘܢ ܠܚܡܐ ܒܬ ܝܗܒܝܬܘܢ ܠܗ ܟܐܦܐ، ܝܢ ܡܢܝ ܡܢܘܟܘܢ ܒܬ ܛܠܒ ܢܘܢܐ ܒܬ ܝܗܒܝܬܘܢ ܠܗ ܚܘܘܐ؟ ܒܐܡܪܐ ܗܕܟܐ ܐܚܬܘܢ ܐܢܫ̈ܐ ܒܝܫ̈ܐ ܝܕܥܝܬܘܢ ܓܒܝܬܘܢ ܫܘܠܢ̈ܐ ܦܘܠܚܢ̈ܐ ܛܒ̈ܐ، ܝܢ ܡܢܕܝ ܛܒܐ ܝܗܒܝܬܘܢ ܩܐ ܒܢܘܢܘܟܘܢ، ܝܢ ܕܐܟܝ ܒܒܘܟܘܢ ܒܫܡܝܐ. ܝܥܢܝ ܡܣܘܩܐ ܝܠܗ ܠniveau ܕܝܢ، ܡܣܘܩܢ ܝܠܗ ܠܥܠ، ܩܕ ܐܡܪ ܐܚܬܘܢ ܗܘܐ ܠܘܟܘܢ ܒܢܘܢ̈ܐ، ܡܢ ܐܕܝܐ ܠܐ ܝܬܘܢ ܪ̈ܓܐ، ܠܐ ܝܬܘܢ ܪ̈ܓܘܬܐ، ܐܠܐ ܝܬܘܢ ܒܢܘܢ̈ܐ ܘܒܢܬ̈ܐ ܩܐ ܒܒܐ ܕܫܡܝܐ، ܟܠ ܚܕ ܕܗܡܢ ܒܒܪܘܢܗ ܝܫܘܥ ܡܫܝܚܐ. ܚܙܝܐ ܝܘܚ ܠܗ ܓܢܢ ܕܐܟܝ ܡܪܢ ܡܣܘܩܐ ܝܠܗ ܩܐ ܕܝܢ ܡܢ ܪ̈ܓܘܬܐ ܠܒܢܘܢ̈ܐ. ܐܘܦ ܙܐ ܫܘܦܐ ܕܐܠܗܐ ܩܡ ܝܗܒܠ ܠܗ ܩܐ ܕܝܢ. ܗܝ ܥܕܢܐ ܪܓܐ، ܗܝ ܥܕܢܐ ܕܗܘܐ ܗܘܐ ܪܓܐ ܓܘ ܒܝܬܐ ܕܚܕ ܡܪܐ ܗܘܐ، ܠܝܬ ܠܗ ܫܘܦܐ، ܫܘܦܐ ܕܝܗ ܝܠܗ ܒܪܝܐ. ܐܝܢܐ ܡܪܢ ܩܐ ܕܝܢ ܒܐܡܪܐ ܝܠܗ ܠܐ، ܐܢܐ ܒܬ ܐܣܩܢ ܠܫܡܝܐ ܗܙܪܢܘܟܘܢ ܫܘܦ ܕܘܟܢ̈ܐ. ܐܝܟܐ ܕܗܘܢ ܐܢܐ، ܐܘܦ ܐܚܬܘܢ ܒܬ ܗܘܝܬܘܢ ܡܢܝ. ܝܥܢܝ ܐܘܦ ܗܘ ܕܗܡܢ ܒܡܪܢ ܒܬ ܗܘܐ ܡܢܗ، ܡܢ ܝܡܝܢܐ ܕܐܠܗܐ. ܚܙܝܡܘܢ ܫܘܦܐ ܐܝܟܐ ܩܡ ܡܪܡ ܠܢ ܐܠܗܢ، ܕܐܕܝܘܡ ܝܘܡܐ ܝܘܚ ܡܟܪܘܙܐ ܒܝܗ. ܩܡ ܥܕܢܐ ܝܘܚ ܛܪܝܕܐ ܠܒܕܪ، ܝܘܚ ܗܘܐ ܪ̈ܓܘܬܐ. ܐܝܢܐ ܐܕܝܘܡ ܡܪܢ ܩܡ ܡܣܩ ܠܢ، ܩܡ ܡܪܡ ܠܢ ܡܢ ܝܡܝܢܐ. ܚܙܝܡܘܢ ܟܡܐ ܡܪܚܡܢܐ ܘܟܡܐ ܒܣܝܡܐ ܐܠܗܐ. ܐܚܢܢ ܐܢܫ̈ܐ ܚܛܝ̈ܐ، ܙܢܝ̈ܐ، ܣܪܒܢ̈ܐ ܩܐ ܐܠܗܐ، ܠܐ ܡܗܘܡܢ̈ܐ، ܠܐ ܚܫܝܚ̈ܐ، ܠܐ ܟܠ ܡܢܕܝ، ܡܪܢ ܡܪܘܡܐ ܝܠܗ ܩܐ ܕܝܢ ܠܕܐܘܐ level ܩܕ ܗܘܚ برابر ܡܢ ܒܪܘܢܗ ܝܚܝܕܝܐ، ܘܗܘܚ ܒܢܘܢ̈ܐ بالتبني، ܠܐ ܒܢܘܢ̈ܐ ܒܟܝܢܐ. ܐܠܗܐ ܐܚܟܝ ܚܕ ܒܪܘܢܐ ܐܝܬ ܠܗ ܒܟܝܢܐ ܕܝܠܗ ܡܪܢ ܝܫܘܥ ܡܫܝܚܐ. ܐܝܢܐ ܐܚܢܢ ܝܘܚ ܒܢܘܢ̈ܐ بالتبني، ܝܥܢܝ ܐܡܝܪܗ ܐܢܝ ܒܬ ܗܘܝ ܒܢܘܢ̈ܐ. ܐܚܢܢ ܝܘܚ ܒܪܢܫܐ، ܐܘܢ ܝܠܗ ܐܠܗܐ، ܐܘܢ ܝܠܗ ܪܘܚܐ، ܐܘܢ ܝܠܗ ܢܘܗܪܐ. ܐܝܢܐ ܐܚܢܢ ܝܘܚ ܒܪܢܫܐ. ܐܝܢܐ ܩܡ ܝܗܒܠ ܠܗ ܐܘܐ لقب، ܐܘܐ ܫܡܐ ܩܐ ܕܝܢ، ܡܢ ܣܒܒ ܡܚܒ ܠܢ، ܡܢ ܩܡ ܩܪܝ ܠܢ ܒܢܘܢ̈ܐ ܩܐ ܒܒܢ ܕܫܡܝܐ. ܐܘܦ ܕܘܟܬܐ ܩܡ ܡܣܩ ܠܢ، ܩܡ ܡܣܩ ܠܢ ܚܕܐ ܕܘܟܬܐ ܥܠܝܬܐ. ܐܗܐ ܟܠܗ ܝܗܒܐ ܝܠܗ ܩܐ ܕܝܢ ܚܕ ܡܢܕܝ، ܩܕ ܐܠܗܢ ܝܠܗ ܐܠܗܐ ܡܪܚܡܢܐ. ܬܠܡܝ̈ܕܐ ܘܫܠܝܚ̈ܐ، ܡܢܝܗܝ ܡܪܝ ܬܐܘܡܐ ܘܡܪܝ ܐܕܝ ܘܡܪܝ ܡܪܝ، ܬܠܡܝ̈ܕܐ ܕܥܕܬܐ ܕܡܕܢܚܐ، ܗܝ ܥܕܢܐ ܕܦܠܛ ܠܗܘܢ ܘܡܘܟܪܙ ܠܗܘܢ ܩܐ ܡܕܢܚܐ، ܘܦܠܛ ܠܗܘܢ ܫܠܝܚ̈ܐ ܡܟܪܘܙܐ ܓܘ ܕܘܢܝܐ ܟܠܗ، ܡܘܟܪܙ ܠܗܘܢ ܒܚܕ ܐܠܗܐ ܡܪܚܡܢܐ، ܒܚܕ ܐܠܗܐ ܒܒܐ، ܒܚܕ ܐܠܗܐ ܕܟܐ ܡܚܒ ܠܗܘܢ ܚܛܝ̈ܐ ܡܢ ܩܕܡ ܙܕܝܩ̈ܐ. ܣܒܒ ܩܐ ܕܝܗܝ ܦܠܚܐ ܝܠܗ. ܐܗܐ ܝܠܗ ܐܠܗܐ. ܘܗܫܝܪ ܗܘܚ ܟܠܢ ܡܘܚܒ̈ܝ، ܒܢܘܢ̈ܢ ܘܒܢܬ̈ܢ ܡܙܕܥܚ ܠܗܘܢ ܡܢ ܐܠܗܐ. ܐܠܗܐ ܕܝܢ ܠܐ ܝܠܗ ܡܙܕܝܢܐ. ܥܠܬܐ ܕܦܫܡܬܐ ܝܠܗ، للأسف، ܗܠ ܐܕܝܘܡ ܝܘܡܐ ܐܚܢܢ ܐܝܬܠܢ ܐܒܗ̈ܐ ܟܐ ܡܙܕܥܝ ܠܗܘܢ ܒܢܘܢܝܗܝ ܡܢ ܐܠܗܐ. ܟܐ ܐܡܪܝ ܐܠܗܐ ܒܬ ܡܚܝ ܠܘܟ، ܐܠܗܐ ܒܬ ܡܩܕ ܠܘܟ، ܐܠܗܐ ܚܣ ܠܗ ܒܬ ܥܒܕ ܗܕܟܐ، ܐܝܢܐ ܐܗܐ ܠܐ ܝܠܗ ܐܠܗܐ ܕܝܢ. ܐܗܐ ܠܐ ܝܠܗ ܫܟܠܐ ܕܐܠܗܐ ܕܝܢܐ ܫܠܝܚ̈ܐ ܘܬܠܡܝ̈ܕܐ ܡܟܪܘܙܐ ܒܘܬ ܕܝܗ. ܐܗܐ ܝܠܗ ܚܕ ܐܠܗܐ ܕܡܢ ܩܕܡ ܡܫܝܚܝܘܬܐ، ܚܕ ܐܠܗܐ ܙܠܘܡܐ. ܐܚܢܢ ܐܠܗܢ ܠܐ ܝܠܗ ܙܠܘܡܐ. ܐܠܗܢ ܝܠܗ ܚܘܒܐ. ܐܝܟܐ ܐܠܗܢ ܒܬ ܗܘܐ ܩܫܝܐ؟ ܥܕܢܐ ܕܐܢܫܐ ܡܚܐ ܕܪܩܘܒܠ ܕܐܠܗܐ. ܥܕܢܐ ܕܐܢܫܐ ܣܪܒ ܠܗ ܩܐ ܐܠܗܐ. ܥܕܢܐ ܠܐ ܐܠܗܐ ܒܥܐ ܡܚܐ ܠܗܘܢ. ܐܝܢܐ ܟܝܢܐ ܕܐܠܗܐ، عدالة ܕܐܠܗܐ ܒܫܩܠܐ ܚܩܘܬܐ ܕܝܗ. ܚܕ ܕܝܠܗ ܙܠܝܡܐ ܘܚܕ ܕܝܠܗ ܥܒܝܕܐ ܫܘܠܢ̈ܐ ܕܓܘܢܚܐ، ܓܘ ܕܐܗܐ ܥܠܡܐ ܦܪܝܩܐ ܝܠܗ، ܥܠܡܐ ܐܚܪܢܐ ܠܐ ܦܪܩ. ܥܕܢܐ عدالة، ܟܐܢܘܬܐ ܕܐܠܗܐ ܒܐܡܪܐ ܐܗܐ ܕܙܠܝܡܐ ܝܠܗ، ܓܪܓ ܦܐܫ ܫܩܝܠܐ ܚܩܘܬܗ. ܐܝܢܐ ܡܪܚܡܢܘܬܐ ܕܐܠܗܐ ܡܘܚܒ̈ܝ، ܠܐ ܥܒܕܚ ܠܗ ܩܕ ܐܢܐ ܟܠ ܡܢܕܝ ܕܒܥܝܢ ܒܥܒܕܢ. ܐܠܗܐ ܝܠܗ ܡܪܚܡܢܐ ܩܐ ܕܗܘ ܕܝܠܗ ܕܥܒܕ ܪ̈ܚܡܐ. ܣܒܒ ܒܐܡܪܐ ܝܠܗ ܥܒܘܕܘܢ ܪ̈ܚܡܐ، ܥܠܘܟܘܢ ܒܬ ܗܘܝ ܪ̈ܚܡܐ. ܐܝܢܐ ܐܢ ܐܕܝܘܡ ܝܘܡܐ ܐܡܪܢ ܐܠܗܐ ܝܠܗ ܡܪܚܡܢܐ ܘܐܢܐ ܦܠܚܢ ܕܐܟܝ ܕܒܥܝܢ، ܥܕܢܐ ܒܚܙܚ ܗܝ ܦܬܐ ܐܚܪܬܐ ܕܐܠܗܐ ܡܦܠܚ ܠܗ ܕܝܠܗ عدالة ܕܝܗ، ܕܠܐ ܩܒܠ ܙܠܘܡܝܐ. ܠܐ ܩܒܠ ܐܠܗܐ ܙܠܘܡܝܐ ܡܢ ܐܢܫ̈ܐ ܛܠܘܡ̈ܐ ܝܢ ܙܠܘܡ̈ܐ. ܩܐ ܗܕܟ ܟܡܐ ܕܗܘܚ ܡܪ̈ܚܡܢܐ، ܟܡܐ ܕܗܘܚ ܒܣܝܡ̈ܐ، ܟܡܐ ܕܗܘܚ ܚܘܒܢ̈ܐ، ܐܗܐ ܐܠܗܐ ܕܝܢ ܝܠܗ. ܐܝܢܐ ܟܡܐ ܕܗܘܚ ܩܫܝ̈ܐ، ܟܡܐ ܕܗܘܚ ܙܠܘܡ̈ܐ، ܘܟܡܐ ܕܗܘܚ ܒܡܚܝܐ ܠܐܚܘܢܘ̈ܬܢ ܙܥܘܪ̈ܐ، ܟܡܐ ܕܗܘܚ ܟܡܪ̈ܐ ܘܛܪ̈ܕܐ، ܐܗܐ ܕܝܡܘܢ ܐܠܗܐ ܕܝܢ ܡܦܠܚ ܗܝ ܥܕܢܐ ܩܛܝܐ ܕܝܗ، ܕܝܠܗ ܟܐܢܘܬܐ، ܗܝ ܥܕܢܐ ܒܬ ܫܩܠ ܚܩܘܬܐ ܕܐܚܘܢܘ̈ܬܢ ܐܢܝ ܕܝܢܐ ܦܝܫܐ ܙܠܝܡ̈ܐ. ܐܗܐ ܝܠܗ ܡܫܚܕܬܐ ܕܝܢ. ܐܠܗܢ ܝܠܗ ܚܘܒܐ، ܐܠܗܐ ܝܠܗ ܒܣܝܡܐ. ܡܪܝܐ ܒܪܟ ܠܘܟܘܢ، ܡܪܝܐ ܝܗܒܠ ܠܢ ܝܕܥܬܐ ܘܚܟܡܬܐ ܩܕ ܡܓܕ ܫܩܠܚ ܠܗ ܐܠܗܐ ܒܒܐ ܡܪܚܡܢܐ. ܕܗܘܚ ܗܡܫܐ ܛܠܒܚ ܡܢܗ ܩܕ ܡܪܚܡ ܥܠܢ، ܘܡܪܝܐ ܒܪܟ ܩܐ ܟܠܘܟܘܢ. ܐܡܝܢ.